ደለ ዲብ ህሌኩም ሰላመት ንቀበቶ ሓይሳም ወሓይሳት መተቅብለትና፣ እግል ዮም ዱሉይ ለሀለ አክባር እንቀድም እግልኩም። ከእሰልፍ ለዐባይ ርእስ አክባር። ዮም እት መራክዝ ፍሑስ አቅሊም ምግብ እበ ገብአ ላቦራቶሪ አርበዐት መዋጥን ኮሮና ቫይረስ ክም ረክበዮም ተአከደ። እግል ረዘቆ ሰንዱቅ አማነት ሹሀዳ ምን ለትፈናተ ድወል ተበርዓት ተሀየባ። ሸሪከት ብና ሰገን አንፋራ እብ ለትፈናተ ምህናት አድሐረት። ሕልፍ ቅብለት አትላንቲክ ለወድዩ እጅትማዕ እግል ዴሹ እግል ልዋቅል ክምሰልቱ ትሸርሐ። ኢራን ለዲበ ሐልፋ ወክድ ባጥር ዐለ ህድግ ሰላም እግል ለአተላሌ ክምሰልቱ ተሐበረ። ዲብ ኡርድን እበ ሳደፋ ክስሐ ጋዝ 13 ነፈር ክምሰል ሞተው ሸርሐ። አርእስ አክባር ታብዕ ጸንሐኩም፣ አዜ ህዬ ዲብ ተፋሲሉ እግል ንትዐዴ ቱ። ሐብሬ ምን ውዛረት ዓፍየት። ዮም ዲብ መራክዝ ፍሑስ አቅሊም ምግብ እበ ገብአ ፍሑሳት አርበዐት መዋጥን ኮሮና ክምሰል ረክበዮም ተአመረ። እሎም አርበዐት መዋጥን ኦሮት ምን ለአርበዐት መዋጥን ደቀምሐሬ፣ አርበዐት አስመረ፣ ገዘ ባንዳ ወዐዲ ረአሲ ላቱ መሳክቦም ክምሰልቶም ተአመረ። እሊ ክእነ ዲብ እንቱ ኮሮና ቫይረስ እንዴ ረክበዮም ዲብ እስብዳልየት አቅሊም ምግብ ልትራዐው ለጸንሐው ሰለስ መዋጥን እንዴ ሐየው ሳርሐው። እብ አሳስ እሊ ዓም ብዝሔላ ኮሮና ቫይረስ ለረክበዮም መዋጥኒን አስክ እላ 9776 ባጽሕ ሀላ። 9679 ምን እሎም እንዴ ሐየው ለሳርሐው፣ 103 ለትወፈው፣ 14 ህዬ አስክ እለ ሐን መራዐየት ለህለው ቶም። ውዛረት ዓፍየት፣ 28 ጁን ሰነት 2022። ዝያድ 88 አልፍ ዶላር ወ61 አልፍ ዩሮ እግል ረዘቆ ሰንዱቅ አማነት ሹሀዳ ተበርዓት ተሀየባ። እሊ ለከስስ ተቅሪር እብና ተፋሲሉ ምን አሚን ሀይሌ ልተላሌ። እለ ትፈናተ መዳይን ሆላንድ፣ ኢጣልያ፣ አውስትራልያ፣ አሜሪካ ወስዑድያ ለነብሮ ኤሪትርይን፣ እብ መናሰበት 20 ጁን አምዕል ሹሀደ ኤሪትርያ ዲበ ነዘመው በራምጅ ፊቃዶ፣ ዝያድ 88 አልፍ ዶላር ወዝያድ 61 አልፍ ዩሮ እግል ረዘቆት ሳንዱቅ እማነት ሹሀዳ ወመንበረት ዓይላት ሹሀዳ ትባርዐው። እብ አሰስለ ምነ አካን ለበጽሐተነ ሐብሬ፣ ዲብ ሆላንድ ስካን አምስተርዳም 9370፣ ስካን ሮተርዳም 9125፣ ስካን አምስርፎርት 3370፣ ስካን ኡትረኽት 3131፣ ስካን ዘሄግ 2410፣ ስካን ላይደን 2330፣ ስካን ሃርለም 757፣ እብ ዓመት 30,493 ዩሮ ልትበረዖ እት ህለው፣ መስኡልየት ረዓዮት 19 ዓይላት ሹሀዳ ረፍዐው። እት ኢጣልያ ህዬ ስካን ሮማ 9500፣ ስካን ናፖሊ 350፣ ስካን አብሩዞ 280፣ ስካን ካታንያ 755፣ ስካን ፓርሌሞ 75፣ ስካን ፍሬንሴ ፔስቶያ 1000፣ ስካን ፓርማ 210፣ ስካን ቦሎኛ 2295፣ ስካን ሚላኖ 16150፣ ስካን ፒዛ 800፣ ስካን ፕሬሻ 400፣ ስካን ቬሮና 520፣ ስካን ቶሪኖ 275፣ ስካን ጆኖቫ 375፣ እብ ዓመት 31,015 ዩሮ ትባርዐው። ሕድ እበ ሸብህ ዲብ አውስትራልያ መዲነት መልበርን 17,110፣ እብ ሱኪ ደጀን ሰውራና ለትትአመር ናይ ዋትስአፕ መጅሙዐት 1415፣ ስካን መዲነት ሲድኒ 4285፣ ስካን መዲነት አድላይት 3041፣ ስካን መዲነት ፕረዝ ህዬ 7750፣ እብ ዓመት 33,601 ዶላር ልትባርዖ እት ህለው፣ እግል አርበዕ ዓይላት ሸሂድ ለረፍዐው ወ25 ዓይላት ብዕዳት እግል ልርፍዖ ገለድ በይአው። እሊ ክእነ ዲብ እንቱ፣ ዲብ አትላንታ ወድዋር አምሪካ 40,000 ዶላር፣ ዲብ አንጎላ ለነብሮ ህዬ 15,000 ዶላር እግል ረዓዮት ዓይላት ሹሀዳ ክምሰል ባርዐው ምን ጃልያት ለበጽሐተነ ሐብሬ ተአፍህም። እሊ ክእነ ዲብ እንቱ፣ ጃልየት ደማም ወድዋረ ስዑድያ፣ መስኡልየት ረዓዮት ክልኤ ዓይላት ትረፍዕ እት ህሌት፣ ፈርዕ መሕበር ወጠን አዋልድ አንሳት ኤረትርያ መስኡልየት ሰለስ ዓይላት ረፍዐ። ሸሪከት ብና ሰገን ምህናት ዕልም ብና ለአድረሰቶም ሸባብ አድሐረት። ተፋሲሉ አዜመ ምን እዮብ አብርሃ እግል ልትቀደም እግልናቱ። ሸሪከት ብናእ ሰገን ዲብ ከዕላይ እተ ለሀላ መርከዝ ተእሂል መደት አርበዕ ወርሕ ለትፈናተ ምህናት ዕልም ብናእ እብ ፍዕል ወነዘር ለአድረሰቶም 63 ሸባባት ዲብ ዮም 23 ጁን አድሐረቶም። ለእብ ውዛረት ዐመል ወመንገፎ እጅትማዕየት፣ እዳረት አቅሊም ጋሽ ባርካ ወሸሪከት ብናእ ሰገን ዲብ አትነዘማ ተእሂል ለሻረከው ሸባብ፣ ምን ሙዴርያት ባርንቶ፣ ሻምበቆ ወእዳረት ደዋይሕ አግማይት ለመጽአው ዲብ ገብኦ፣ መጃላት አሽቃል ሐጺን፣ ብናእ፣ ጸሪብ ወአሽቃል አትመሞት ብናእ ደርሰው። ለደረሳ ዲብ ስነይ፣ ቢሻ፣ ባርንቶ ወአስመራ ዲብ በሀላ አፍርዓት ሸሪካት ብናእ ሰገን እብ ፍዕል ክምሰል ደርሰውመ ለተእሂል ለሀበው ሐበረው። እት ዓደት ለመድሐራት ለሐድረት ወዚረት ዐመል ወመንገፎ እጅትማዕየት አሰይዳ ልኡል ገብረአብ፣ ለበራምጅ አተላላይ ናይላ ዲብ ጠወሮት መቅደረት አዳም ገብእ ለጸንሐት ክስአት ረአስማል ክምቱ እንዴ ሐበረት፣ ለደረሳ እብ ምህነት መናበረቶም እንዴ አጥፍሐው ዲብ ድዋሮም አሰር እግል ልሕደጎ አትፋቀደት። ሓክም አቅሊም ጋሽ ባርካ ሰፊር መሕሙድ ዐሊ ሕሩይ እብ ጀሀቱ፣ ዲበ ናይ ሰልፍ ተእሂል ለሻረከው ሸባባት፣ እግል ብዕዳም መሰል ሰኔት እግል ልግብኦ መስኡልየት ራፍዓም ክም ሀለው እንዴ ፈህመው፣ ዲበ ትየመመቱ ወራት እብ ቀልብ ናስሕ እግል ልክደሞ ትፋነ። መመቅርሓይ ሸቅል ሸሪከት ብናእ ሰገን አሰይድ ተስፋይ ጎይትኦም እብ ጀሀቱ፣ ሸባባት ዲብ ድዋሮም እተ ገብእ ናይ ዐማር ወብንየት ተሕትየት በራምጃት መሻረከቶም እግል ለአዚዶ አርድየት አጥፍሖት ክምሰልቱ እንዴ ሐበረ፣ አስኩ ዲብ ሸሪከት ብናእ ሰገን እንዴ ትየመመው ምህነቶም ለለዓቡ እቡ ዶር እግል ልቀድሞ በክት ክምሰል ተህየበዮም ሐበረ። ወኪል ለደሐረው እብ ጀሀቱ፣ ፈድላ ረክበው በክት መናበረቶም ለለአጠፍሖ እቡ ወዲብ በራምጃት ዐማር ዶሮም ለቀድሞ እቡ ምህናት ካስባም ክም ህለው እንዴ ሐበረ፣ ዲባ ልትየመሞ እቱ ሹቅል እብ መሰባል ክምሰል ከድሞ አከደ። እግል ጠወሮት ወሕፍዘት ርያደት ዓዳት ዐድና እብ ለትወቀለት እግል ልትከደም ክምሰል ወጅብ መትፋቀዲ ቀደመ። አዜመ ስሌማን መሐመድ ሰዐድ ተፋሲሉ እግል ልቀድም እግልናቱ። እግል ጠወሮት ሕፍዘት ርያደት ዓዳት ዐድና፣ ኩለን ጀሃት ሙጅተማዕ ዶረን እግል ልቀድማ ርኢስ ፌዴሬሽን ርያደት ዓዳት ኤረትርያ ሰይድ ቴድሮስ አጽብሃ ትላካ። እግል ዐቦት ርያደት ዓዳት ሕበር ንክደም ዲብ ሐንቴላ ትብል ሰቅራት ምን ዮም 24 እስክ 26 ጁን እት መዲነት ከረን እተ ገብአት ወጠንየይት ጅግራ ርያደት ዓዳት እተ ቀደመያ ከሊመት፣ አሰይድ ቴድሮስ ርያደት ዓዳት ምስል ፈን ለትትዐለብ ጅንስየት ወሰዋልፍ ምጅተማዕ ለሸሬሕ መጃል ክምተ አብርሃ። አሳስ ወታሪክ ርያደት ዓዳት ዐድና እግል ልትወሰቅ ለፌዴሬሽን ድራሰት እግል ትግባእ ልዳለ ክም ሀላ እንዴ ሐበራ፣ እሊ እግል ልትዐወት መዓወነት ምጅተማዕ እግል ቲዚድ አትፋቀዳ። እታ ካልአይት ኢነታ ለገብአት ጅግራ ምን አቃሊም ዐንሰባ፣ ምግብ፣ ገብለት፣ ቅብለት በሐር ቀያሕ ወጋሽ በርካ፣ እተ ክምሰልሁማ ናዲ ደንደን ናይ ውዛረት ድፋዕ ለመጸው 67 ርያድይን ውላድ፣ አዋልድ ወመመቅርሐት ለሻረከው እታ 32 ትልህያ ገብአያ። እት ደንጎባ እብ ፍገሪት ዓም አቅሊም ዐንሰባ አወላይ እንዴ ገብአ ተዐወታ። አወላይት ጅግራ ርያደት ዓዳት ኤረትርያ ዲብ ሰነት 2021 እት አስመራ ጋብአት ክም ዐለት ልትፈቀድ። እት አቅሊም ግብለት ምዴርየት ደቀምሐሬ ስካን እዳራት ደዋይሕ አፈልባ ወግራዕ ኬወ ዐማር ስርጉል ህለው። እብ አሳስ ሐብሬ ወኪል ኤሪና ዲባ እዳረት ደዋይሕ አፈልባ ቀደም ከረም ዓያን ማይ ምን መደረት እግል ልድሐን ጅህድ ገብእ ክምሰል ሀላ ትሸርሐ። ስካን እዳራት ደዋይሕ ጉራዕ ዲብ ሒን ከረም ዲብ መዋሰላት መሻክል ሰቡብ ለዐላ መሓዝ ሐመስ ቢንቶ እግል ልግበእ ዲቡ ከድመ ክምሰል ህለውመ ተአመረ። መስኡል እዳረት ደዋይሕ አሰይድ ኪዳነ ገብሬ እግል ኤሪና ዲበ ሀበየ ሐብሬ፣ ሸዐብ ዲብ ሽቅል እብ ነሐሩ ቀድረቱ ወማሉ ለርእያ ለሀላ መሻረከት ዛይደት ሐመዳ። ከገድም ሓይሳም ወሓይሳት መተቅብለትና አክባር ቀበት ዐድ ቱ ለእሉ እንቀድም ጸንሐና፣ አዜ ህዬ ዲብ አክባር ካርጅ እግል ንትዐዴ ብኩም። ሕልፍ ቅብለት አትላንቲክ ኔቶ ብዝሒ ዴሹ ሻፍግ እብ ሰማን ዕጹፍ እግል ለዓብዩ ክምሰልቱ አሚን ዓም ናይለ ሕልፍ ጄንስ ስቶልተንበርግ አትአመራ። ህቱ ለሕልፍ ዐስከሪ ክምሰል ክፋል ናይላ ብይእት ለህሌት መደት ጅግራ እስትራተጅየት እበ ናስአ ለሀላ ምስዳር ሐድ 4000 ለዐለ ብዝሒ ዴሹ ዲብ 300,000 እግል ልወቅሉ ክምሰልቱ አትአመራ። ለሕልፍ ወሱክ ለዴሽ ዩክሬን ወድያ ለህሌት ሰዳይት ምን አግደ አጄንደት ናይላ ፈጅር 29 ጁን ዲብ መዲነት ማድሪድ እስባንያ ለገብእ ናይ ክልኤ አምዕል እጅትማዕ ሜርሐት አንፋር ድወል ክምሰልቱ ተቃሪር ዲብ ለሐብር፣ እብ ሰበት ቃድየት ፊንላንድ ወሽዌደንመ እግል ልትሀደግ ክምሰል ቀድር ተሐበረ። ክርን ካርዐተ ለህሌት ቃድየት መትሓባር ናይላ ክልኤ ደውለት ናይ እስካንዲኔቭያ ሌተን ሕልፍ ጌኩ ባከስሳ ለደውለት በህለት ትርክ፣ ፊንላንድ ወሽዌደን መጥመጦርለ እግላ እጅትማዕ ገብእ ለሀለ ህድግ እግል ልህደጎ ክምሰልቱ እብ ተውሳክ እሙር ሀላ። 30 ምን ድወል ምውዳቅ ጸሓይ ለከምክም ኔቶ ናይ መትመዳድ ሐረኮቱ ምን አግዳ ሰበብ፣ ዲብ ዓለም እብ ዓመት እብ አውሮበ ህዬ እብ ፍንቲት መሻክል ናይ አምን ወብዕድ መሻቅዕት ሰብብ ለሀላ ክምሰልቱ ተአመረ። ሕኩመት ሩስያ ኔቶ ዲብ ድዋራት ዐደ ወድዩ ለሀላ አማዳድ እግል አብጠር ትትላከ ክምሰል ጸንሐት ዲብ ልትሀደግ ጻንሕ ቱ። ሐድ ሰለስ ዋርሕ ባጥር ለጸንሐ ህድግ ፈዓልየት እትፋቅየት ነወውየት ኢራን ዲብ ቀጠር እግል አተላሌ ክምሰልቱ ሸርሐ። እሊ እብ ዜረኖት እትሓድ ኦሮባ ዲብ መዲነት አዳውሐ ለገብእ ህድግ ሐዲስ አሜሪካ ወኢራን ፈርገን እግል ለአጭብባ ለሔሰ በክት እግል ልግባእ ክምሰል ቀድር ልትሐበር ሀላ። ለቃድየት እበ ከስስ ዲብ መዲነት ቬና ናይ ኦስትርያ ገብእ ለዐለ ህድግ ምነ ሐልፈ ወሬሕ ማርስ ክምሰል ባጥረ ተቃሪር ዲብ ለሐብር፣ እትሊ አያም እሊ እትሓድ ኦሮበ ሐቆለ ወድዩ ልቃእ እብ ሐዲስ እግል ለአንብት ክምሰል ቀድር ልትሸረሕ ሀላ። ኢራን ፈዓልየት ናይለ እትፋቅየት ዲብ ሰነት 2015 ዲበ ፈረመ ንቃጥ ሌጠ ክምሰል ትተንከብ እንደ ሐበረት፣ ቅሩር ለሀላ መኔዕ ናይ አሜሪካ እግል ልትረፈዕ ምና ክምሰል ኢትፈርም እቱ እብ ድግማን ሐበረት። ምናተ አሜሪካ እብ ኢራን ልትቀደም ለሀለ ጠለባት ንክሩ ሰበት ጸንሐት ለፈርገን እግል ልጭበብ ለሀላ በክት ሑት ክምሰልቱ ልትሀደግ። ፍንጌ ኢራን ወሰለስ ዳቅባት ድወል ለአትበጽሐት እትፋቅየት አሜሪካ ዲብ ኢራን ለአቀረረቱ መኔዕ እግል ልትረፈዕ፣ ኢራን ሄኒ ወራታተ ነወዊ እግል ተአንቀስ ለልብል ንቃጥ ብዲባ። ዲብ ሰነት 2018 ምነ እትፋቅየት ለፈግረት አሜሪካ ዲብ ኢራን መኔዕ ዲብ ቀርር ወፈዓልየት ናይለ እትፋቅየት ክምሰል ተሐባልኮ ክምሰል ጸንሐት ኢራን ተሐመ ጸንሐት። ናይ ደንጎበ ከበር ካርጅ። ማሌ 27 ጁን ዲብ እርድን እበ ሳደፋ ክስሐ ጋዝ ምነ ልውሕደ 13 ነፈር ክምሰል ሞተው ሸርሐ። ዲብ መዲነት አልዐቀባ ለሳደፈት ብቆት ድምዓም ለብዲቦም 250 ነፈር ክምሰል ህለው ወብዝሒ ናይላ ማይታም ለህለው አንፋር ህዬ እግል ልወስክ ክምሰል ቀድር ልትሀደግ ሀላ። ብቆት ክሎሪን ለልትበህል ጋዝ ለዐለ ዲበ ባስከት ሐቆ ዳይሐት ክምሰል ጀሬት ሰብ ሰልጠት ኡርድን ዲብ ሸርሖ፣ ለሰበብ አክል ሕድ እግል ልትአመር ተሐቂቃት ገብእ ክምሰል ሀላ ተሐበረ። እግል ሀወኖት ከሳር አዳም ስካን ለብቆት ለጀሬት ዲቡ ባካት ምኑ ምን አብያቶም እግል ኢልፍገሮ አማውር ህዩብ ሀላ። ከግድም ሓይሳም ወሓይሳት መታቅብላትና ለእግል ዮም ምሴ ዱሉይ ዐለ አክባር እንዴ ኢነአተምም አርእስ አክባር እግል እድገም እግልኩም። ዮም እበ ገብአ ፍሑሳት ለበራቶሪ አርበዐት መዋጥን ኮሮና ቫይረስ ክምሰል ረክበዮም ተአከደ። እት ለትፈናተ ድዋራት ዐለም ለነብሮ ኤረትርዪን እግል ረዘቆ ሰንዱቅ አማነት ሹሀዳ ተበረዓት ወደው። ሸሪካት ብናእ ሰገን ለአድረሰቶም ሸባባት ደሐረው። ሕልፍ ቅብለት አትላንቲክ ኔቶ ብዝሐ ዴሹ እብ ሰማን ዕጹፍ ክምሰል ወስኩ አትአመረ። ህድግ ነወዊ ኢራን ዲብ ቀጠር እግል ለአተላሌ ክምሰልቱ ትሸርሐ። ዲብ ኡርድን እበ ሳደፋ ክስሐ ጋዝ 13 ነፈር ክምሰል ሞተው ሸርሐ። ከግድም ሓይሳም ወሓይሳት መታቅብላትና ለእግል ዮም ምሴት ዱሉያም ዐልና አክባር ዲብ እለ አትሙማም ህሌና። ምስል ለተሌ በራምጃትና ምሴት በኪተት ንተምኔ እግልኩም።